መርሐባ ብኩም ሓይሳም ወሓይሳት በርናምጅ ገለብ ደሐን ታብዑ ለህሌኩም። ናይ ዮም አርእስነ ነቢር ምስል ስከሪ ለከስስ ቱ። ስከሪ ብዙሕ መደረት እንደ ኢወዴ ወምን ሽቅልና እንደ ኢለዐጥለነ ከፎ እግል ንንበር ምስሉ ክምሰል እንቀድር ወቀደርነ እንገብእ ከፎ ክምሰል እንዳፍዖ ለከስስ ቱ። ለናይ ዮም አርእስነ ጋሻይትነ ሳብሪን ሃሽም ምን እስብዳልየት ኦሮታ ተ። ሳብሪን ሃሽም ቀደም አዜመ ርእያመ እንቱም ዲብ በርናምጅ ገለብ ደሐን፣ እም መውልድ ነርስ ዲብ ህሌት ዓዝማመ ዐልነ። አዜ ህዬ ደረጀተ እንደ ወሰከት እብ ዲግሪ እብ አነስተቲስት ድሕረት ህሌት። ከእብለ መናሰበት እለ እግል ሳብሪን ዲብ ሽቅላ ዐውተ ወሰርገል ንተምነ እለ። ዲበ ለሽቁል ናይ አነስተቲስት ክመ እሉ ተአምሮ ውቀት ለለህይብ ኢኮን። ህተ ላኪን ምነ ውቀተ እንደ ከፍለት ምስልነ እግል ተአምሴ ምን ሰምሐትነ እብ ስሜትኩም ነሐምደ። ውቀት ረከብነ ምን ገብእ ተለፎናት እግል ንፍታሕ ቱ፣ እንደ እተሰልኩም እግል ትሻርኮ፣ ረአይኩም እግል ተህቦ ወሰኣላት እግል ትቀድሞ ትቀድሮ። ከምስልነ አምሴ። ሳብሪና ሰናይ ደሐን መጸኪ። ሰናይ ደሐን ጸናሕኪ ከልሹም። አና መሕመደኪ እፈቴ። ሽክረን ዲብላ ውቀት ምን ሀብኪና። ናይ ዮም አርእስነ ምስል ስከሪ አዳም ከፎ እግል ልንበር ቀድር ቱ። ከሰልፍ፣ ስከሪ ለልበህል ሚ ቱ? ቀደምለ ዲባ ሕማም ስከሪ ጊሰትና፣ አወል ስከር አው ግሉኮዝ ንብሎ ለህሌና ምን ኖዕ ቱ ሐቆ ቤልና፣ እሊ ስከር እሊ ምን ካርቦሃይድሬት፣ ፕሮቲን፣ ሽበሕ አው ፋት ንብሎም፣ ዲብ ነብራ ለልትረከብ አው ዲብ ለልሰተ ለልትረከብ ሙነት ቱ። ግላ ሴላት ናይና ሄኒ ዲብ ሕይለት ሀይበና ወሐፋነት ሀይበና ግለ ጅስም በህለት ቱ። እሊ ስከር እሊ ዲብ ጅስምና ከፎ ሸቄ ወእሊ ሴላት ናይና ከፎ ነስኦ ምን ደም ሐቆ ቤልና፣ አወለን ዲብ ጀፈር ከርሸትና ለህሌት ዲብ ስወር ሐቆ ንርኤ ህሌና፣ ጀፈር ከርሸትና ለልትረከብ ቅበት አው ፓንክሪያስ ንብላ፣ እግል እሊ ኢንሱሊን ልበሃል ስጠጥ አው ኢንሱሊን ሆርሞን ተፈረ በህለት ቱ። እሊ ኢንሱሊን ህይ አብ ከፎ ገበይ ቱ ፈሬ ሐቆ ቤልና፣ አይዝለትስ ኦፍ ላንገርሃንስ ንብሎም ሴላት እለው ዲብላ ጅዋ ናይ እሊ ቅበት፣ ዲበ ቀበት ዲቡ እለው ማለት ቱ፣ ቤታ ሴልስ ንብሎም። እሎም ቤታ ሴልስ ሄኒ ሽቁሎም ግለ ኢንሱሊን ለፈሩ በህለት ቱ። እሊ ኢንሱሊን ህይ ሚ ቱ ሽቁሉ ሐቆ ቤልና፣ ሽቁል ናይ እሊ ኢንሱሊን ሙፍታሕ ናይ ግሉኮዝ ዲብ ደምና ቱ በህለት ቱ። እሊ ኢንሱሊን እሎም ሴላት እሎም ዲብ ደምና ለህለው ሐቆላ ስከር ሖደ ዲቦም አው ሐቆላ ሔለት ንትዐብ በህለት ቱ፣ እሻረት ሀይቡ ወለፓንክሪያስ ሄኒ እግል እሊ ለቅበት እግል እሊ ኢንሱሊን ተፈረ በህለት ቱ። እሊ ኢንሱሊን ሐቆላ ዲብ ደምና በጽሕ እግለ ባብ ናይላ ሴላት ፈትሖ ወእሎም ዲብ ደምና ለህለው ስከሪ ሄኒ ዲብ ሴላት እንደ አተው ዲብ መንፈዐት ልውዕሉ በህለት ቱ። እሊ ዲብ እሊ መሻክል አይ ተለል ሐቆ ሐስለ ዲብ እሊ አግቡይ ናይ እሊ ስከር፣ ኢንሱሊን ወዲብ ደምና ለህላ ቅያስ ናይ ስከር በህለት ቱ። ምን ዐደድ ወለዐል ሐቆ ጌሳ ለቅያስ ናይላ ስከር በህለት ቱ። ምን ዐደድ ወለዐል ሐቆ ጌሳ ወግረይም ወቅት ሐቆ ዲብ ደምና ረይም ወቅት ሐቆ ነስአ ለስከር፣ ለቅያስ ናይለ ስከር ሕማም ስከሪ ልበሃል፣ ተለል ዲብ ዓፍየት ለመጽእ ሕማም ስከሪ አው ዲያቤትስ ንብሎ ንሐመም በህለት ቱ። ወእሊ ስከር አው ዲያቤትስ ሄኒ አምበል ቅያስ እሊ እንደ ልትዓደል ሐቆ ረይም ወቅት ሐቆ ነስአ ሄኒ ሕማም ናይ ልብ፣ ሕማም ናይ ዕንታት፣ ሕማም ከላውእ፣ አስክ ሕማም ናይ ደሚር ናይ ዓሳብ እግል ለብጽሐና፣ ወእሊ ሰበብ ሄኒ አስክ ሞትመ ለበጽሐና በህለት ቱ። ተማም፣ ስከር አዜ ክመ ለትብለ ጸንሐከ፣ ለስከር ዲብ ደም ዶል ባዝሕ ቱ፣ ከፎ ባዝሐ ሸርሐከ ግና። እብ ክምሰል ከም አጅናስ ሀላ አዜ ለትፈናተ ገብእ ስከሪ፣ ኩሉ አዳም ስከሪ ብእቱ ዲብ እምብል አጅናስ ህይ ብእቱ። አይወ፣ አጅናስ ብቱ ወለትፈናተ አጅናስ ብቱ ብዙሕ ቱ ከማን። ላኪን ምና ለእብ ብዝሒና ለልትረኤ አጅናስ ሄኒ ሰለስ እለው ግና ለሐተ ኖዕ ሐተ ኖዕ ክልኤ ወዕምስና ስከር ንብሎ አው ታይፕ 1፣ ታይፕ 2፣ ጀስቴሽናል ዲያቤትስ እንደ ቤልና አብ እንግሊዝ ንሰምዮም በህለት ቱ። ለኖዕ ሐተ ንብሎ ለህሌና አባ ለኢልትአመር ሰበብ ትመጽእ ወዲባ ናይ እሊ መዓፍየት ናይ ስርዓት ዶላ ኢንሱሊን አው ኢሚዩን ሲስተም ንብሎ። እግለ ኢንሱሊን ናይላ መዳፍዐት አይወ፣ ሓይላትና። ናይላ መዳፍዐት ሓይላትና ኢሚዩን ሲስተም ንብሎ። እግለ ኢንሱሊን አብ ኖስ ኖስ ለሴል ማለት እግል ለሰንዕ ሴላት እግል ነፍሱ እግል አብ ኖሱ ዶል ለደምር አው አውቶ ኢሚዩን ዲዚዝ ሐቆ ህለ እግልና ለታይፕ 1 ልበሃል ስኮሪ ጸብጠና በህለት ቱ። እሊ ሄኒ ለፓንክሪያስ እብ ኖሰ ደምረ። ደምረ በህለት ቱ። እግላ ሴላት። አይወ። ወእሊ ኖዕ ሄኒ አክተር ዲብ ነኣይሽ ወሸባባት ለልትረአ ዓይነት ጅንስ ናይ ሱከሪ ቱ። ለካልኣይ ሄኒ ታይፕ 2 ንብሎ። አክተር እሊ ታይፕ 2 ክህለት ናይ ድድ ኢንሱሊን ልበሃል አው ኢንሱሊን ሬዚስታንስ። ለቅበት ኢንሱሊን እንደ ተፈረ፣ ላኪን ለሴላት ግለ ግሉኮዝ ልከቦቱ ይህሌን። እሊ ሰበብ ሄኒ አክለ ለባብ አብ ኢንሱሊን አክለ ከርከሐ ለሴል ለጨቅጥ በህለት ቱ። ግለ ስኮር ባብ ሰበት ይፈትሕኒ ዲብ ስኮር፣ ዲብ ደምና ለህለ ስኮር በዝሕ ማለት ቱ። ወእሊ ዓይነት ስከሪ ሄኒ አክተር ዲብ ዐባይ ፎግ 40 ለህለው ንርእዮ እሊ ዓይነት ስከር በህለት ቱ። ለሳልሳይ ሄኒ ዲብ ናይ ዕምስና ለንርእዮ ስከሪ ቱ። እሊ ዓይነት ስከሪ ናይ ዕምስና ሄኒ ዲብ ዐመሲት፣ ዲብ ኩለን ዐመሲት ገአኒ ዲብ ሰረን ለልዝህር ዓይነት ቱ። ወእሊ ዓይነት ሄኒ ሐቆላ ውላደት ተሐድገን ማለት። ወሐቆ ይሐድገየን ሄኒ ምስላ ታይፕ 2 አው ኖዕ 2 ንብለን ለህሌና ምስሆም ነብራይ ገብእ ነብራይ ምስለን፣ ገብእ ምስሉ ነብራ ያን። ምስሆ ነብራ ማለት ቱ። ተማም፣ ምና ለዐባይ እሎም ሰለስ ዘከርክ ግና በህለት ቱ። እዚ እሊ ስከሪ አይዋ። ዲብ ኩሉ ሀላ እንትሻሩ ከፎ ቱ በህለት፣ አክል አይ ብዙሕ ቱ፣ ዲብ አይ ዓማር በዝሕ፣ ከፎ ቱ ለእንትሻሩ? አብ ዓምየን እግል ንርአዮ ስከሪ ምኖም ልሙድ ሕማም ቱ። ወእት ዓለም ሐድ 537 ሚልዮን ባጽሕ ህላ በህለት ቱ። ወለ10 ሚእታይት ሄኒ ምን ሸዐብ ዓለም አብ ምስል ሕማም ስከሪ ለነብር ለህላ ሸዐብ ቱ። ወዲብ ዐድና ሐቆ መጽኤና ሄኒ ዲብ ኤሪትርያ አስክ ዐደድ 30,780 ስጁላም ህለው አብሊ ሕማም ስከር በህለት ቱ። ወለሐማይም ሕማሞም እንደ ኢደሉ ምስል እሊ ሕማም ለነብሩ ለህለው እንዴ ለአምሩ። እንዴ ለአምሩ፣ ላኪን ምስል እሊ ሕማም ለነብሩ ለህለው ሄኒ ዝያድ 100,000 ልትገመም በህለት ቱ። ብዙሕ ቱ። ብዙሕ ቱ። ምን 100 ነፈር ህለው ምን ገብእ፣ አስክ 10 ነፈር ስከሪ ሐቆ ህለው ቱ፣ ብዙሕ ቱ በህለት። ብዙሕ ቱ በህለት ቱ። ተማም። መን ቶም አዜ ለአግዳ እግል ስከሪ ቅልዓም ለገብአው? እግል ኩሉ ጸበጥ እምብል ህሌና፣ ምን ንኡሽ አስክ ዐቢ። ላኪን ዝያድ ህዬ ቅልዓም ለህለው እግል ስከሪ መን ቶም? አብ ዓምየን ዶል ንርእዮ፣ አክተር ለአውራሰት ለብዲቦም፣ ዲብ ውራሰት ናይ ስከር ለብዲቦም አክተር ዲቦም ንርእዮ። ወሐቴ ሄኒ ሚዛንየት ናይ ነፍሶም ምስለ ነፍሶም ለይትትመሳነ ሐቆ ገአት፣ አው አክርሸት ሐቆ ብቶም፣ ሳልሳይ ትምባክ ወክምረት ወሰጃይር ለስተክድሙ አንፋር እሎም እግል ስከር ቅሉዓም ህለው ንብል በህለት ቱ። ተማም፣ ሰበት እሊ ሜዛንካ ዲብ ሜዛንካ አካነ እግል ትጽበጥ ኖርማል በካ እግል በለ። ትጽበጥ ህለ እግሉ፣ አይዋ። ሐቆ አክረሽካ እግል ስከሪ ቅሉዕ እንተ። አይዋ፣ ቅሉዕ እንተ በህለት ቱ። አሻይሩ ህዬ ሚ መስል? አሻይር ናይ ስከሪ ብዙሕ ቱ። አወል አባ ብዳየት እግል ነአንብት ሐቆ ገአና፣ ለብዳየት ክላሲክ ሲምፕቶምስ ንብሎም፣ ሐተ አጊድ አጊድ ሸይን፣ ሰፍራ ልሰማዕካ ወጽምእ ወመጣያፍ ናይ ዕንታት ልሰማዕካ በህለት እሊ ዲብ ብዳየት ቱ። ወምስል ወቅት ሐቆ ረኤናሁ ሄኒ ቀሳን ናይ እደ ወእገር፣ ፐሪፈራል ኒውሮፓቲ ንብሎ፣ ወአጊድ ከም መሸንዳብ ንብሎ፣ አው ለጸለዕ፣ አይ ጸለዕ ሐቆ ፈግረ ዲቦም አጊድ ይሐየኒ። ወሕማም፣ አይ ዓይነት ሕማም ናይ ጅልድ ሄኒ ለቀባብል ዲቦም በህለት ቱ። እሊ ዓይነት ንርኤ። ወምስል ወቅት ለመጽእ አሻይር ሄኒ ሐቆ እሊ ስከሪ ረይም ወቅት ሐቆ ነስአ ወሐቆ ቅያሱ ነአምር ህሌናኒ ከም ሕማም ናይ ልብ፣ ሕማም ናይ ስር ደም በህለት ቱ፣ አስራር፣ ጀልጠት ናይ ልብ ልግባእ ቀድር፣ አው ጀልጠት ናይ ዓም አው ስትሮክ ንብሎ ክልጥበጠና ቀድር። ሕማም ናይ ዕንታት፣ ሕማም ናይ ከላዊ አው ናይ ከላዊ ፈሸል ከማን መጸና ቀድር። ወሕማም ናይ እዘን ከማን ሰበት ኩሉ ናይ ነርቭ ናይ ነፍስና ለህለ ሰበት ለተንክፍ እሎም እሊ አሻይር እግል ንርአ ንቀድር። ወአከይ ዓፍየት ናይ እገር ወጅልድ ሄኒ ንርአ እሊ አሻይር ምነ ስኩሪ ቱ። ላኪን እሊ ምስል ለወቅትና ንርእዮ ቱ። ለሻፍግ ለሻፍግ ንብሎ ቱ። ለልበህል ሰለስቶም። ሰለስቶም ለሻፍግ ንብሎ። ዲብ በድሪ ለንርእዮ በህለት ቱ። ወካልእ ምህለ ኢመርጀንሲ ዲያቤትስ ንብሎም አው ሄኒ ረድኤት ሻፍገት ለተትሐዝዩ አሻይር ሄኒ አክተር ዲብ ኖዕ ሐተ ለንርእዮ ቱ። እሎም ኖዕ ሐተ ግለ ስኮር ዲብ ደምና ለህላ ይነፍዖኒ። ሽውተ ለስተክድሙ ዲብ ነፍስና ለህለ ሽብሕ ሰበት ለስተክድም ለጅስም እሊ ሽብሕ ሄኒ እግል ሒለት ወእግል ሐፋነት እግል ለሀይበና በህለት ቱ። ላኪን ለፍገሪት ናይ እሊ ሽብሕ ኬቶን ልበሃል። እሊ ኬቶን ዲብ ደምና በዝሐ ሄኒ ኬቶ አሲዶሲስ ልበሃል። እሊ ኬቶ አሲዶሲስ ሄኒ አስክ ዲብ ሞት ለበጽሐና። ሚ ቱ አሻይሩ ሐቆ ቤልክነ እሊ ህይ ናይ መጺጸት ናይ ከብድ ልሰመዐና፣ ናይ ፈዋክት ጼና ዲብ ዶላ ለተንፍሱ፣ ናይ ፈዋክት ጼና አለ፣ ወዴግ ናይ ነፈስ፣ ዴግ ናይ ነፈስ ወደግሎ። ተንፋስ ተሐጭረት። አይወ፣ ናውዚያ ኤንድ ቮሚቲንግ ንብሎ፣ ቱ መጺጸት ናይ ከብድ፣ ወአስክ ናይ ጥራሽማ በጽሑ በህለት ቱ። እሊ አሻይር ሐቆ ዲቦም፣ እሎም አንፋር እሎም እግል ነስዕፎም ህለ እግልና ሙስተሽፋ በህለት ቱ። ሻፍገት እሊ መስል ራድኢት አይወ፣ ሻፍገት። ለተሐዝዮም በህለት። አይወ፣ ረድኤት ለተሐዝዮም። እዘ ለስከር ሰበት ልትነፍዖ እቡ ይህለው፣ ስከር ባዝሕ ዲቦም ሀለ ምን ቅያስ ወለዐል በህለት። አይወ። ለደም ህዬ ልሰመም ሀለ በህለት። ለደም ልሰመም እብለ አሲድ ማለት ቱ። ተማም። እሊ ኦሮ ምነ እግል ምስል ኖዕ ሐተ ለነብሮ ለሳድፍ ቱ። አክተር፣ አይወ፣ ምስዮም ሳድፍ። ዲበ ኖዕ ክልኤ፣ ኖዕ ክልኤ ላኪን ብዙሕ ኢልትረኤኒ፣ ዲቦም ብዙሕ ኢልትረኤኒ፣ አክተር ዲቦም ለንርእዮ ላኪን ስኮር ዶል ለትረፍዕ፣ ሃይፐር ኦስሞላር ኬቶ አሲዶሲስ ንብሎ፣ ልብቶም ናይ ሸውሸረት ናይ ዐቅል አው ኮንፊውዥን፣ አስክ ደውኹ ተዓብ ልሰምዖም፣ እሊ እግል ልቅበእ ቀድር በህለት ቱ። ተማም፣ ሳብሪን፣ እግል መተቅብለት ተለፎን እግል ነሀቦም እግል ልሻርኮ። ሓይሳም ወሓይሳት በርናምጅ ገለብ ደሐን ታብዕ ለህሌኩም። ናይ ዮም አርእስና ክማሉ ሰምዕ ህሌኩም፣ ነቢር ምስል ስከሪ ለከስስ ቱ። ጋሻይትና ሳብሪን ሃሽም ምን እስብዳልየት ኦሮታ ተ። እንደ እተሰልኩም እግል ትስኦላ አው ለትወስኮ ሐሳብመ ምን ለህለ እግል ትወስኮ ኸጥ ፍቱሕ ሀላ። ዕልብ ተለፎንና 12 24 74 ወ12 24 54 ቱ። እግል እድገመኩም 12 24 54 ወ12 24 74 እንደ እተሰልኩም እግል ትሻርኮ ትቀድሮ። ተማም፣ እዘ ሚ ቱ ለአስባብ ዲብ ስከሪ ለለአበጽሐነ አስባብ ብእቱ እሙር? አይወ፣ ምና አስባብ፣ ሐቲ ምና ኖዕ ክልኤ ለመጽእ አዘ ክህለት ናይ ድድ ኢንሱሊን አው ስጣጥ በህለት ቱ፣ ሚ ቱ እሊ፣ ኢንሱሊን ሬዚስታንስ ንብሎ። አክላ ስኮር በዝሓ ለኢንሱሊን ለአባ ቅበት ለኢንሱሊን ፈሬላ፣ ፍገሪት ናይ ኢንሱሊን ባጥር ይህላኒ። ላኪን እሎም ሴላት እሎም ግለ አክላ ኢንሱሊን መጽእ ከርከሕ ግለ ባብ ይፈትሖ እግሉ በህለት ቱ። እሊ ባብ ሐቆ ይፈተሐ ሄኒ ለግሉኮዝ ዲብ ደም ለህላ ዝያድ ወስክ በህለት ቱ። ወለካልኣይ ሄኒ ሕማም ናይ መናዐት ከማ በድር ለሸረሕናሁ፣ አውቶ ኢሚዩን ዲዚዝ ንብሎ። ወእሊ ሄኒ አክተር ዲብ ታይፕ 1 አው ኖዕ ሐተ ንብሎም ለጅንስ በህለት አጅናስ እብሊ ልጠቅዖ በህለት ቱ። ወለሳልሳይ መትሐምራግ ሚዛን ሰጠጥ አው ሆርሞናል ኢምባላንስ ቱ። እሊ ሄኒ አክተር ዲብ ዕምስና ስከሪ ነርእዮ ቱ ማለት ቱ። ተማም። እዚ ለዕምስና ናይ ስከሪ ዲብ ሽወየ ወደሐ እግል ተአቢለነ፣ ለስከሪ ዲብ ወቅት ዕምስና ስከሪ ዲብ ከፎ ተ ክልአይ አው ብዙሕ ልትረአ? ብዙሕ ኢልትረአኒ። ዲብ አክተር ዲብ ሚዛን ናይ ነፍስ ለብዲበን አው ዲብ ውራሰት ለልትረአ፣ ዲብ ውራሰት ናይ ለዐደን ሐቆ ህለ እግለን እንዲኮን ብዙሕ ኢልትረአኒ። ደዋ ብቱ ከፎ ልዳወያ ምኑ? ደዋ ናይ ስከር እግል ንዳፍዖ ቱ ንቀድር ዲኮን፣ እግል ንዳውዮ ንቀድር ሕማም ኢኮኒ። ምሴና ለነብር ሕማም ቱ በህለት ቱ። ወእሊ ስከሪ ሄኒ ብዛት ኖዕ ሐቴ እግል ንዳፍዖ ኢንቀድርን ወላ እንዴ ልምጸና እግል ንዳፍዖ ኢንቀድርን። ለኖዕ ክልኤ ላኪን ፎቅ 40 ሰነት ዕምር ለህለው ሰበት ጸብጦም፣ ቀደም ዲብ እሊ ደረጀት ብጽሐትና፣ አብ ነበሪት፣ አብ ሐረከት እንደ ንወዴ፣ ምን መደረት ለመጹ አሽያእ እግል ስከር ለቃልዑነ ሓጃት ምኖም እግል ንወርከ ህለ እግልና በህለት ቱ። እብለ አግቡይ እግል ንዳውዮ ንቀድር። ተማም፣ ተለፎን ሀለና። ሀሎ። ሄሎ፣ መርሐባ። መርሐባ። በርናምጅ ገለብ ደሐን። አይወ። መርሐብ፣ እስአል እግል ሳብሪን። ምንተ ኢልከነ? ሐሰን፣ ሐሰን ዕሜረ ልቡል። ሐሰን፣ መርሐባ ሐሰን። አይወ፣ ሀደ ሳብሪን፣ ለሰኣል ናይ በዐል ናይ ስከሪ ሕማማት ናይ ለኢለዓዴ ሕማማት ክል ወቅት መረ ዋሕድ በዴሕ መጽእ ሀላ። ካሰተን ሕማም ስከር ወሕማም ናይ ዳቅጥ መረ ዲብ ወስክ መጽእ ሀላ። ሀደ ሐቴ ሸወየ እግለ ምጅተማዕ ምን ተአባርሃ በህለት ለስከር እተ ደም ዕዉድ ሀላ ጋ ምን ገብእ ለአሻይር ለዲበ ሕሙማት ለሀላ አልመ ለሐማይም ሚ እግል ልውዴ ክምሰል ህሌት እሉ፣ ወለስከርመ ሄኒ ብዞሕ ሀላ ጋ ምን ገብእ ለአሻይር ዲበ ሕሙም ከፎ ክምሰል ህለ ወዴ፣ እግለ ምን ሽወየ እብሪህ ምን ተአብር እግለ ምጅተማዕ ሰኔት ዐለት እግል ሀበ። እመ ሽወየ ለእሊ ናያ ተህይቡ እንዴ ህሌት ተማም ሻርሕ ህሌት ወተማም እሊ ትወዲ ህሌት፣ ላኪን ሽወየ ንቃጥ ናይ ሳይንስ ሽወየ ሰበት መራ ብዝሕ ደብል ህሌት ሰኒ ለምጅተማዕ እግል ልፍሀም ኢቀድር። አስክደ እለ ህታ ሸወየ እብሪህ ምን ተአብር እሎም ለስከር እተ ደም ሑድ ሀላ ጋ ምን ገብእ እግል ልውዴ ክምሰል ህሌት እግሉ ለሕማም ለጅስም ናይ ለሀለ ወለስከርመ ሄኒ ብዞሕ ሀላ ጋ ምን ገብእ፣ እግል ልውደዩ ለወጅቡ ቀደም እተ አካነ መርከዝ መጽእ ሸወየ እግላ ትንክፍ እንዴ ተብላ። ተማም፣ ሽክረን። ዲበ እስእለትና ለሀላቱ ደሐን ኖሰ አትዩ ሰበት ሀላ እግል ትወደሐካቱ፣ ሽክረን። ነፈር ስከር በዝሕ እቱ ሀላ ምን ገብእ፣ ሚ አሻይር ለአርኤ፣ ወስከር ሑድ እቱ ሀላ ምን ገብእ ህይ፣ ሚ አሻይር ለአርኤ፣ እላ እግል ተአብርህናቱ ልብል ሀላ። ተማም፣ ሽክረን። ሀሎ። ካልእ ተለፎን ብነ? ሀሎ። ሀሎ፣ መርሐባ። ሀሎ። መርሐባ። ሀሎ። ሀሎ፣ ሰማዕከ ሀሌኮ፣ ትፈደል። ሀሎ፣ መርሐባ። መርሐባ በ። በልዴት አራ ኩሉ ተማም ቱ፣ ዋድሕ ቱ። ምን ቤልከኒ? እግል ሰአል ሐዜኮ፣ ዲብ እሊ ሱከሪ፣ ዲብ ናይ ወሊድ፣ ዲብ ናይ ውላድ ሚ ምሽክለት ቡ? ምሽክለት ለመጽእ ዲብ ናይ ውላድ? ተማም፣ ሽክረን። ዲብ አንሳት በህለት ቱ ወለ ዓመተን? አይዋ፣ እለ እግል ተአብርህ እግል ሐዜኮ። ዲብ አንሳት በህለትካ ቱ ወለ ዲብ ኩሉ? ደሐን። ክልኦት ለሰአል፣ እሎም ክም በለስክ ደሐን እግል ነአቴ። ለስከር ዶል ልትወቀል ሚ አሻይር ለአርኤ፣ ዶል ልድሀር፣ ዶል ወድቅ ህይ ሚ አሻይር ለአርኤ ወሚ ረዳኢት ለአትሐዜ? ከማ አወል ለሸረሕክዎ፣ ለደም ዶል ለስኮር ዶል ለረፍዕ ከም ጥራሽ ወዴ እግሎም፣ ጥራሽ ወለህበት ስዌቲንግ ንብሎ፣ ክእነ አሻይር ብቶም ወተዐብ ልሰምዖም በህለት ቱ። እለ አዜ ሐቆ ስኮር ረፍዕ ዐለ በህለት ቱ። ወሐቆ ስኮር ተሐት ከሬት ህሌት አስክ አጊድ እግል ነስዕፎም ህለ እግልና፣ እግልሚ ናይ ደማር ናይ ዓሳብ ሰበት ለመጽእ፣ ሰበት አጊድ ደውኹ እሊ እሙር ሰበት ከአ፣ እግል ልትሃገው ኢቀድሩኒ ምን ዲብ ቅያብ ለአቱ። ዲብ ቅያብ ለአቱ ማለት። ወላ እንዴ ለአቱመ። ወላ እንዴ ለአቱ፣ ለይገብእ፣ ግሩም ለዐቅሎም ስብ ግሩም ኢሸቄኒ በህለት ቱ። ግሩም እግል ልትፋሀሞ ምስላ ካልኣይ ኢቀድሩኒ ወአጊድ ቶም ደውኹ በህለት ቱ። አዜ እለ ስከሪ ለራፍዕ ዲብ ለሀላ ውቃት ብእቱ፣ በለ ወቅት ሕክምና ብእቱ። ግታብጸሕ። አይወ፣ ወቅት ብእቱ ወእብ ሰበት ለጥራሽ ወመጺጸት ናይ ከብድ ለንርእዮ ዲቡ ለህሌነ አሻይር ሄኒ፣ ሚቱ ስከሪ ዲ ራፍዕ ዲቡ ለህላ ወላ ሖደት ቱ ለህላ እግል ንፈርጎ ንቀድር። ስከሪ ሐቆ ዳህራ ዲብ ላኪን? ሐቆ ዳህራ ላኪን ወቅት ይሀይበናኒ። አስክ ቶም፣ አጊድ ቶም ዲብ ደውኹ በህለት ቱ። አይወ፣ አስክ ዲብ ሐኪም በጽሕ፣ ዲብ ቤት፣ ዲብ በባኩ ለሀለ አዳም እግል ሊደሉ ቱ። ስከሪ ለብ ዲቡ ሓጀት ዲብ ማይ እግል ነስትዮ ህለ እግልና። አዜ እሊ ላኪን ሐቆ እግልና ልረኤና አው ምሴና እግል ልትሃገ ቀድር ሐቆ ገአቱ። ሐቆ ደወኻ ላኪን አጊድ እግል ነስዕፎ ህለ እግልና። ሕክምና እግል ልትረፈዕ ህሌተ። እግል ሕክምና እግል ልትረፈዕ ህለ እግሉ። እባ ትቀደረት ህዬ እግል ልንሰአከ ቀድራ ምን ገብእ ስከር እብ ሸፋግ። እብ አፍ እግል ልንሰአ ሰበት ቀድር፣ እብ ሸፋግ እብ አፉሁ ነሀይቦ፣ እብ ክእኒ እግል ንርድኦ ንቀድር ማለት ቱ። ሐሬ ለዲብ አክርመ ከፎ ክምሰል እግል ልትዓወኖ ብእቶም እግል ንብጽሖ ቱ ኢኮን። ለካልአይት ምን ልብል ሀለ፣ ስከሪ ዲብ ውላድ ሚ ተእሲር ብእቱ? እም ሐቆ ስከሪ ብእተ ዲብ ውላድ ሚ ምሽክለት ብእተ? አው፣ ያኒ ስከሪ ወውላድ ሚ ተዕሊቅ ብእቱ? ሚ ዕላቀት ብእቱ? አስክ አዝኮ ዕላቀት ወላ ሐበት የለብቱኒ። ለመጽእ መደረሲ ለብቶኒ። አክተር ግል በዐል ስከሪ ግል ልውለድ ወግል ለዓበ፣ ግል ትለድ ወግል ተዓበ ትቀድር። ትቀድር፣ አይወ። በስ ለስከር እተ ቅያሱ አይወ፣ ክትጽበጥ። ላኪን፣ ዲብ ዕምስና ሐቆ ህሌት አዜ፣ እብ ሰበት ለስከሪ ዲብ ደም ለህላ፣ ዲብ መደረት አው ተለል ናይ ዓፍየት ዲብ ጅና፣ ዲብ ከብደ ለህለ ጅና መደረት ተለል እግል ለምጽእ ሰበት ቀድር፣ ላኪን ለደም ናይ ሱከር ቅያሱ ዲብ ኖርማል እግል ልግበእ ህለ እግሉ። ወጸንሕ ጸንሕ ሄኒ ዲብ ሙስተሽፈ ዲብ ጀፈርያ ለህላ ቅያስ ናይ ደመ እግል ትቀየስ ህለ እግላ፣ እግል ተአምር ህለ እግላ። መደረት ሰበት ለመጽእ ዲብ ዲብ ውላድ ዲብ ከብድ ከብድ ለህላ። ተማም፣ ተለፎን አለና። ሀሎ። ሀሎ። መርሐባ። መርሐባ፣ ገለብ ደሓን። አይወ፣ መርሐባ። ከፎ አምሴኩም? አልሐምዱሊላህ። አይወ፣ ሰዋል ዐለ እግልዬ። ተፈደል። ናይ ሱከሪ፣ ብን ሱከሪ ጸብጠያ ሰለስ ሸህር ዋዴት ህሌት። አዜ ቅርጥማት ዲብ እግር ወዴ ህሌት፣ ቅርጥማት ዲብ እግር። ወዲብ አብራከ ወለገረ ዓመተ ህዬ ወጀዕ ዲብ አስክ እተ ዐጭምነ ልሰመዐ፣ ወጀዕ ልሰመዐ። ካስ ዲብ ብርክ። አይወ። አይወ። ወእትጃህለ ምንክበ ከማን ለእዴሃ ከመ መልጭ ምነ ህሌት ንግአት ትሰመዐ። ለእዴሃ? ምነ መናክብ ከም መልጭ ህሌት ንግአት ትሰመዐ። አይወ። ደወ ምን አንበተት ሄኒ ሰለስ ሸህር ዋዴት ህሌት። ክለ ሸህር? ሰለስ ሸህር ወዴት ከሌት ምን ደወ አንበተት። ምን ደወ አንበተት? አይወ። ተማም። አይወ። ሹክራን። መርሐባ፣ ሹክራን። ካልኣይ ተለፎን ብናን፣ ሀሎ። ባትካ። ኮይስ፣ ዲብ፣ እብ ሰበብ ስከሪ ለመጽእ አላ ዲቡ እግል ንምጽአት ቱ። ምስሉ ቱ ለገይስ መስለኒ። ኮይስ፣ አይወ፣ ምስሉ ቱ ገይስ። ከአፎ ልዳወ ዲቡ ነሀድግ ጸንሐነ። አይወ። ከፎ ክምሰል ልዳወ፣ ደዋ አለቡኒ፣ ክል ዶል በለጥ እንደ ዳዌካ ኢተሓየ ምኑ። ግን ዳፍዖት። ምስሉ ክትንበር። አይወ። ከፎ ትነብር ምስሉ ምትወደ። ደዋ እብ ንዛም ሐቆ ነስአካ እንዴ ትካረምካ፣ ለጅልድነ ሐከምመ ለሸረሕክዎ ሕማም ጅልድ ሰበት ኢልዳዌነ አጊድ ምስል ስከሪ ለመጽእ ሕማም ጅልድ ባለቱ፣ እብ ነዳፈት ነፍስነ ሐቆ ጸበጥና፣ ሐረከት ሐቆ ወዴና፣ ወንዛም ናይ ነበሪት ናይና፣ እብ ንዛም ሐቆ ነብረ ነስእ እሌና፣ እብሊ እግል ንትራዩሞ ነቅድር ማለት ቱ። ምስል ስከሪ እግል ንንበር ነቅድር። ኩሉ ለልትበህል ጸንሐ፣ ምን ስከሪ ለመጽአና አላ አው ኮምፕሊኬሽን እግል ንዳፍዖ እግል ነቦ አው የምክን እግል ነአትርፎ ይእንቀድር እንገብእ፣ ላኪን እግል ንዳፍዖ ነቅድር። እግል ንዳፍዖ እንቀድር። ዲብ እለ ምስላት ገይስ መስለኒ ለናይ ልሰአለ ለጸንሐ። እገራ እግል ልደንዝዝ እግል ልቅሰን ምነ ቅርጥማት እግል ሊደ ዲባ ሰበት አንበተ፣ ሚ እግል ቲደ ብእታ ቱ ልብል ለሀለ። አይወ፣ እዚ ተለፎን ግናተ ቀደም። ሀሎ። መርሐባ። መርሐባ። መርሐባ ይዞ። መን ቤልከኒ? መርሐባ፣ መርሐባ። አነ ፋጥማ ነኝ። መርሐባ እምባዬ። አነ ፋጥማ ነኝ። መርሐባ ፋጥማ። ምን ተለቪዝዮን ሪሚ ፋጥማ። ምን እግል ሪማሽ? መርሐባ። አይወ። መርሐባ እንጂ። ኸለስ መርሐባ እንጂ። ሰምዒኒ? አይ፣ ሰምዒኒ ለሀ? ትፈደል። ትካረመት ምነ፣ ዲበ እንቦታመ ለዐልነ ሰኣል። ሐቆመ ለመቀራጠጥ ወደ ዲበ ሀለ፣ ወእዳያ እገራ ቀስን ምነ ሀለ፣ ሚ እግል ቲደ ብእታ። ህተ እዘ ምን ተአንብት ክልኤ ወሬሕ፣ ሰለስ ወሬሕ ዋድየት ህሌት ልብል ሀለ። እዛ አክተር ዲባ ሐኪም ለልርእየ ዲቡ እንደ ጌሰት ምሰዮ እግል ትሻወር ህላ እግላ። ላኪን ሐተ ምና ምን እሎም ለእግል ንስመዮም ለጸንሐና ላኪን ምኖም ሐቆ ተነቅስ ጋት ለኒ፣ ደዋሃ እብ ንዛም ሐቆ ኢትነስእኒ አው ሽብሕ አው ስክር ለበዝሖ ነበሪት ሐቆ ትነስእ ገአት ምኑ እግል ትትራየም ህለ እግላ። ወናይ ዲብ ወጀዕ ህለ እግላ ቤላ ዐላ፣ ሐረከት እግል ቲደ ህለ እግላ። ናይ ቀሲን ናይ እገር ወእዲ ሰበት ለመጽእ እሊ ስከር በህለቱ። ዲብ ዓሳብ ሰበት መደረት ወደ። እግል ትእዘም ምኑ እቡ አለባነ ጊድ ዲብ። አይዋ፣ ለቅያስ ናይለ ስከር ሄኒ እግል ልትአመር ህለ እግሉ፣ ወምክን ረፍዓ እግል ልግበእ ህለ እግሉ፣ ሐቆ ረፍዓ ሄኒ ዲብ ለአከ መደረት ሰበት እግል ክረያ ሰበት ትቀድር፣ እንደ ጌሰት ናይ ደም መርመራ እግል ቲደ ህለ እግላ። ምን መታብዐት አይዋ፣ አዘ ሄኒ ለደዋ ሐቆ ትነስኦ ለህሌት ከኒነ ሐቆ ገአ መሰለን፣ ወምክን ካፊ ይህላኒ። ሚቱ ለምሽክለት አብ ቅሩብ ለሐኪም ምሰ ሀለ ለሰበት ልርእያ ሰበት ህለ ህቱ ኖሱ እሊ እግል ውዴ እግላ ትበለ። ዳዋ ለልትበህል ናይ ስከሪ ምስል ሐኪምከ ምን ቅሩብ መትጋማይ። ቅሩብ መትጋማይ ቱ። አይዋ። አስለ አድውየት ለለሀይቡከ በለት። አይዋ። አዜ ደዋ ወሐረከት ገሮብ፣ ተለፎን ብነ። ሀሎ። ሄሎ። መርሐባ። መርሐባ እምባዬ። እሊ ሰኣል ብዬ። ተማም፣ ፈደለ። ስከርየት ብዬ አነ። አቤት፣ ስከርየት ብዬ። ስከሪ? አቤት። ምን ዓይነት? አዚ ሽወየ አነ ለስሩዕ ከኒነ በልዕ። ስሩዕ ከኒነ በልዕ። ለሶት ዋድሐት የሌት። እይ፣ ሶት። ከኒነ በልዕ። ከኒነ በልዕ፣ ተማም። አይዋ። አይዋ። ስሩዕ ከኒነ በልዕ እንደ ሀሌኩ ሽወየ ያኒ ተርተፍዕ ወከኒነ በልዕ። እሊ ናይ ረአስ ልግባእ፣ ናይ መቀራጥ ልግባእ፣ ለእገሪ ለወጅዐኒ፣ ወሽወየ ሐቆለ ገይሽ ያኒ ሐይሽ ደአም። አይዋ፣ አይዋ። እሊ ምን ወላ ከናይን ዐባይ ናይ 500 ግራም። ሜትፎርሚን። ሜትፎርሚን። አይዋ። አይዋ። ባትከት ምነ። አነ ሰኒ ሰማዕክዋነ። ወላ አነ ከናይን እነስእ ህሌኮ ተ ትብል ለህሌት። አይዋ፣ ከናይን። ለሱኣል ዋድሐት ህሌትኒ፣ ዲብ አክር ኢበጽሐትኒ። አይዋ፣ ዲብ ፍንገት ባተከ ምና፣ ላኪን ደዋ ሐቆ እንብትት ህሌት ምን ቅሩብ ምስል ሐኪመ እግል ትትሻወር ብተ። ለልሰመዐ ኩሉ እግል ተስእል ብተ። አዜ ዲብ ሐኪም ዲብ ቀርብ ለህቱ ልብለከ ሌጠ እግል ትስመዕመ አለብከ እንተመ ለልሰመዐከ እግል ትሽረሑ ለብከ። ብከ፣ አይዋ፣ ሰሕ። ተማም። እግል ንዳፍዕ ምኑ ከፎ እንቀድር እንብትታ ጸንሐከ? አይዋ፣ ከፎ ንዳፍዖ እግል ሕማም ስከሪ ሐቆ ቤልና፣ ሐተ ምን እክርሾት መደጋግ፣ ከማ ወለ ሸረሕናሁ፣ ለሚዛን ናይ ነፍስና ምስል ነፍስና ለትመሳነ እግል ልግበእ ሀለ እግሉ። ወለካልኣይ፣ ለነስኦ ነበሪት ሄኒ ስከር አው ሽብሕ ለበዝሐዮ ነበሪት ምኑ እግል ንትራየም ህለ እግልና። አዜ ሽብሕ ላኪን ልትፈናተ። ሰሩ ሽብሕ አዜ ግላ ዲብ ዓፍየትና መደረት ለለመጽእ ህለ በህለት ቱ። ወሰሩ ህዬ እግል ዲብ ዓፍየትና ህዬ እግላ መንፈዐት ለብዲቡ ለነፈዐና ሽብሕ ህለ። እለ ዓይነት ሽብሕ ሄኒ ምን ዓሳ፣ ምን ሐመሊት ወምን ብቁልያት ለንረክቦ መንፈዐት ብቱ በህለት ቱ። ወለካልእ ህዬ ምን ትንባክ ወልፍ ናይ ወልፍ ለብዲቦም ዓምየን ትንባክ፣ ኸምረት ወሰጃይር ምኑ እግል ንትሐረም ህለ እግልና። ወሐረከት ህዬ ወላ ሽቁልና እግል ወላ ናይ ግሳይ ልግባእ ሽቁልና ናይ ሰር ሰዓት ለገብእ ሐረከት ወላ እግለ ሽቁልና ዶል ንገይስ አብ እገርና እግል ንትሐረክ ህለ እግልና። ሐረከት ግሩም ሰበት ከአ እግለ ስኮሪ አብ ዝያድ ሰበት ለነቁሶ፣ ግሩም ሰበት ከአ ሐረከት እግል ንውዴ ህለ እግልና ማለት ቱ። አብሊ እግል ንዳፍዖ እንቀድር። እዛ ደም ለነበሪት ገሌ ፈርሆ። አይዋ። ወለ ለፈዋክህ ለስከር ለብእቱመ እግል ልንስኦ ኢረደ። አይዋ። ከዲበ ነብረ እሶቱ ለዝያድ እግል ኩሉ ኩሉ እግል ንቅረበ ለአለብነ ወእብ ሖድ እግል ንንስኦ ለብነ ወክል ዶል ክም አሳሲ ነብራነ እግል ኒዴ ለብነ። አይዋ። አዜ እሊ ኢትንሰእ እግል ትበሎ እግል ሐተ ነፈር ኢትቀድርኒ። ላኪን ለዲብ ዓፍየትና መደረት ለለመጽእ አክተር ለስኮር ለበዝሐዩ አው ካርቦሃይድሬት እንብሎ ለህሌና እቱቱ በህለት ቱ። እሎም ሄኒ ወሽብሕ ለበዝሐዮ ነበሪት በህለት ቱ። ምን እሊ እግል ነወክ ህለ እግልና ወሐመሊት ወፈዋክህ እብ ቅያስ ሐቆ ነሰአናሁ ብዛት ለፈዋክህ መደረት ኢለመጽእኒ። ላኪን ደዋና እብ ሰዓት እንዴ ትካረምና ሐቆ ደዋና ነስእ ገአና፣ መርመራ ናይ ደም ዲብ ሰለስ ሰለስ ሸህር ሐቆ ንወዴ ገአና፣ ወሐረከት ሐቆ ንወዴ ገአና፣ ላኪን ለስኮር ወላ አብል እግል ቅያስ እግል ነአምር ነቀድር ማለት ቱ። ነፍስናስ ሚዛንየት ናይ ነፍስና እግል ንንሰእ ነቀድር። ዲብላ ለለዐለ ደረጀት ኢንበጽሕ ንበህለት ቱ። ለቅያስ ለራትዕ ለልበህል አው እግል ንጽበጦ ዲቡ ለወጅበነ ቅያስ ከም ቱ? ለናይ ሱከሪ? ናይ ሱከሪ። አዜ ዋጅብ ቅያስ፣ ለውቁል፣ ለድሁር። አዜ ልትፈናተ፣ አዜ ሐቆ ዲብ አክተር ከፎ ንረክቦ፣ ዲብ ሱከሪ ሐቆ ነብራ ኢነስአኒ፣ ፋስቲንግ ንብሎ፣ ምን ተሐት 7 ሚሊሞል አው ሄኒ 126 ሚሊሞል ፐር ዴሲሊትር በጽሕ ማለት ቱ። ወሐቆ ነብራ ነስአና ህዬ አስክ 200 ሚሊግራም ፐር ዴሲሊትር በጽሕ። ምኑ ወለዐል እግል ልርፋዕ ኢለብቱ ንብል ቱ። ወለናይ ሰለስ ሸሀር፣ ዲብ ሰለስ ሰለስ ሸሀርና እንወድዮ ናይ ደም መርመራ አላ፣ ሄሞግሎቢን A1C ንብሎ፣ ወእሊ ህዬ ምን ተሐት 6.5 እግል ልምጸእ ዐለ እግሉ፣ ሚሊሞል ማለት ቱ። ምኑ ወለዐል ጋር እንገብእ? ምኑ ወለዐል ምስላ ውቁል ሀላ በህለት። ውቁል ህላ በህለት ቱ። አይዋ። ደሀረ ምን ገብእ ኖሱ ደሀረ ወቅት ምኑ ወተሐቱ። አይዋ፣ ወቅት ከአይ ሀይበካ። አዜ ምን ከም ቱ እግል ልደሀር ለአለቡ? እግል ልደሀር ተሐት፣ ተሐት ምን ከም ወተሐት እግል ልግበእ له? ምን አክተር ምን 60 ወተሐት ሐቆ ከረ፣ ሃይፖ ንብሎ 70፣ ለኖርማል ንብሎ አዜ ተሐት፣ ሐቆ አምበል ነብረ እንዴ ነስአ ሐቆ መጽኤና፣ ምን 90 አስክ 100 ለሀለ ደረጀት ዲቡ በጽሕ ማለት ቱ። 50 ሐቆ በጽሐ ላኪን፣ ዲብካ ከማን ይበጽሕኒ። ዲብካ ይበጽሕኒ ከማን ለሕሙም። ግሩም። አዜ ዲብ ደንጎበ ምስል ስከሪ ለነብሮ አንፋር ወለባከውም ለሀለ አዳም ሚ እግል ሊዴ ብእቱ፣ ለነፈር ዲብ ብቆት እግል ኢልትከረ ሚ እግል ኒዴ ብነ፣ ሚ እግል ሰዳይት እንወዴ እሉ፣ ወእቱ ኖሱ ከፎ እግል ሊዴ ብእቱ? አይወ፣ አዜ እብ ነፍስና ሐቆ መጽኤና ምስል ስከርና እንነብር ለህሌና አንፋር፣ ደዋነ እንዴ ትካረምና እግል ንንሰእ ህለ እግልና፣ ወሐረከት እግል ኒዴ ህለ እግልና፣ አባ ወቅቱ፣ አባ መዋዕድ እግል ንጊስ ህለ እግልና፣ ሸለል እግል ንበሎ ይህለ እግልና ማለት ቱ። ወነበሪትና ህኒ እግል ምን አዳም ለይገአናስ ኖስና እግል ንሓፍዞ ህለ እግልና። ወአክተር ምግለ ዓይለት እግል አትፋነዮም ለሐዜ ህኒ፣ ሐተ እግል ነጽሎም ይህለ እግልናኒ። ካልኣይ መዕነውየቶም ኢልተንከፉ። ወካልኣይ ሄኒ አክተር ለምስል እሊ ስከሪ ለነብሩ ብዛት ዲብ ዐድና ዐባይ ሰበት ገአው ኖስና እግል ነፋቅዶም ህለ እግልና። ደዋሆም፣ መዋዕዶም፣ ወላ ሐረከት ሰሮም ሰበት ኖሶም እግል ልትሐረኩ ሰበት ኢቀድሩ ኖስና እግል ነትሐርኮም ህለ እግልና። ነዳፈት ናይ ነፍሶም ኖስና እግል ነዕቀቦም ህለ እግልና። እብለ አግቡይ ለስከሪ ምስል ስከሪ ነብሩ ለህለው አንፋር እግል ንሳዕዶም ነቅድር ማለት ቱ። እሊ እግል ትፋነዮም ሐዘ። ሹክረን ሳብሪን፣ ዲብ እላ እንዴ መጸኪ ተውዴሕ እግል ተህቢነ ምን ሰምሐኪ ነሐምደኪ። ሓይሳም ወሓይሳት በርናምጅ ገለብ ደሐን ታብዕ ለጸንሐኩም፣ ናይ ዮም በርናምጅና ዲብ እለ ተመ። ካልእ ክነ ክም ዮመተ እብ ብዕድ ጽበጥ እስክ እመጽእ፣ ደሐን ወሰላመት ሐደግናትኩም።